ານເຈົ້າພາໄປທີ່ໂຮງບານ. ສົມມຸດວ່າມາໂດນແຂນ ມາໂດນຂາ ມັນຟູໃສ່ໜ້າເຮົານີ້ເນາະ ເຂົ້າທີ່ຕາເຮົາເຮັດຈັ່ງໃດເຈົ້າ? ລ້າງ ຖືກຕ້ອງ ອັນນີ້ຖືກຕ້ອງເລີຍ ລ້າງດ້ວຍນ້ຳສະອາດເນາະ ລ້າງທັງຂະຢີ້ຕາ ລ້າງດ້ວຍນ້ຳສະອາດທັງຂະຢີ້ຕາເນາະ ແລ້ວກໍໄປທີ່ໂຮງບານໄດ້ເລີຍ. ຫ້າມຕື່ນເຕັ້ນ ຫ້າມຕົກໃຈ ເພາະງູມີພິດບາງຕົວມັນຈະກະຈາຍເລັວຂຶ້ນເນາະ ແລະ ບາງຄົນຖ້າແບບວ່າຖືກງູທີ່ມີພິດ ໄປໂຮງບານກໍຈະໄດ້ສີດເຊລຸມເນາະ. ລະຫວ່າງນັ້ນຫ້າມກິນຢາ ຫ້າມກິນເຄື່ອງດື່ມອີ່ຫຍັງທີ່ກະຕຸ້ນຫົວໃຈເທື່ອ M150 ຄາຣາບາວ ຢ່າ ຫ້າມກິນເດີເຈົ້າເນາະ. ສິ່ງສຳຄັນທີ່ສຸດ ຫ້າມກິນເຫຼົ້າເລີຍນະ. ສິ່ງສຳຄັນທີ່ສຸດ ຫ້າມໃຊ້ປາກດູດແຜເອົາເລືອດອອກ ຫ້າມເນາະ ຫ້າມຂັນຊະເນາະ ຫ້າມເອົາໄຟຈີ້ ຫ້າມກິນເຫຼົ້າເນາະ. ໂອເຄ. ມີຫຍັງຈະຖາມເຈົ້າ? ມີຫຍັງຖາມເນາະ? ຮະ? ເຂົ້າໃຈເນາະ? ດຽວຂໍທົບທວນເຮົາກ່ອນ ເພາະວ່າດຽວເຮົາຈະໄປ CPR ລະ. ສົມມຸດວ່າເລື່ອງແລກ ເລື່ອງຫຍັງເຈົ້າ? ອາຫຍັງ? ອາຫານຕິດຄໍ ອາຫານຕິດຄໍ. ສົມມຸດວ່ານີ້ໝໍຈະຖາມນະ ຢູ່ຄົນດຽວເຮັດຈັ່ງໃດເຈົ້າ? ຢູ່ຄົນດຽວເຮັດຈັ່ງໃດ? ເອົາມືອຸ້ມໄປທີ່ທ້ອງ ແລ້ວກໍກະຕຸກເລື້ອຍໆເນາະ ດູດອາຫານອອກ ຫຼືວ່າໃຊ້ກັບເກົ້າອີ້. ຖືກຕ້ອງ. ເສັ້ນເລືອດໃນສະໝອງແຕກຕີບຕັນ ສັງເກດຈັ່ງໃດເຈົ້າ? ປາກບ້ຽວ ຫຍັງແຮມ? ຍົກແຂນບໍ່ຂຶ້ນ ແຂນເລີ່ມອ່ອນແຮງເນາະ. ອູ້ຊັດກໍ ອູ້ບໍ່ຄ່ອຍຊັດເນາະ. ຫຍັງແຮມນະ? ຕາລາຍເນາະ ຕາຜ້າມົວ ພໍບໍ່ຄ່ອຍຊັດ. ໂອ້ ນີ້ ເກັ່ງມາກ ເກັ່ງມາກເນາະ. ອາການກໍຈະເປັນປະມານນີ້ເນາະ. ໄປໂຮງບານໄວ. ຕໍ່ໄປ ມີດ ອັນນີ້ເນາະ ມີດນີ້ ມີດສັບຢູ່ທີ່ແຂນ ເຮັດຈັ່ງໃດເຈົ້າ? ຮະ? ໃຊ້ນ້ຳສະອາດ ອັນຫຍັງ? ເອົາຜ້າກົດ ຜ້າສະອາດກົດໄວ້ ຢ່າເອົາໄວ້ກໍຕ້ອງສະເໜີ ຜ້າສະອາດກົດໄວ້ ຖ້າທີ່ເປັນຂຸຍ ເຈົ້າວ່າບໍ່ເປັນຂຸຍເຈົ້າ? ມັນເປັນຂຸຍເນາະ. ໂອເຄ. ແຜໄຟໄໝ້ທີ່ແຂນ ເຮັດຈັ່ງໃດ? ເອົານ້ຳສະອາດຫົດ ນ້ຳເຢັນກໍນ້ຳອຸ່ນ ນ້ຳເຢັນເນາະ ຫົດ ຢ່າງໜ້ອຍກີ່ນາທີ? ຢ່າງໜ້ອຍ 20 ນາທີ 20 ນາທີກໍໄດ້ 10 ນາທີກໍໄດ້ 20 ນາທີກໍໄດ້ ແຕ່ຖ້າ 20 ນາທີກໍຈະດີກວ່າເນາະ. ຫົດ ຫົດ ຈົນລົດໂຮງບານມາ ຫົດເລື້ອຍໆເນາະ. ຖ້າສົມມຸດວ່າໂດນທີ່ໜ້າເນາະ ໂດນທີ່ໜ້າ ກໍເອົານ້ຳເຢັນເໝືອນກັນເນາະ. ໂອ້ ເກັ່ງມາກ ເກັ່ງມາກ. ງູຂົບ ງູກັດ ເຮັດຈັ່ງໃດເຈົ້າ? ສົມມຸດວ່າງູຂົບຢູ່ທີ່ຂາ ເອີ ເປັນບໍ່ ເປັນບໍ່ ແຂ້ງ ເຮັດຈັ່ງໃດເຈົ້າ? ນ້ຳເຢັນລ້າງ ນ້ຳສະອາດເນາະ ນ້ຳສະອາດລ້າງ ແລ້ວເຮັດໄດ້ຫຍັງ? ຮະ? ບໍ່ໄດ້ ມັນ ອັນນັ້ນມັນບໍ່ສະອາດ ນ້ຳກິນ ເອົານ້ຳກິນໄດ້ກໍ ສີກເອົາເນາະ ສີກຄືເຊື້ອມັນເປັນເສັ້ນນີ້ເນາະ ແລ້ວກໍປັ່ນ ປັ່ນ ປັ່ນ ສົມມຸດວ່າມັນອາດຈະມີໄມ້ໄຜ່ຢູ່ເນາະ ເອົາໄມ້ເຂົ້າດາມ ຫ້າມຂະຫຍັບ ຖ້າເຮົາຕີຂາ ເຮົາເຮັດຈັ່ງໃດຢູ່ກາງໂຕະ ກໍເອົາດາມແລ້ວກໍ ເອົາກະບົກມາ ກໍພະຍຸງມາ ແບບວ່າຫ້າມຂານັ້ນ ແບບວ່າໂດນ ແບບວ່າເດີນນີ້ເນາະ ຖ້າໂດນທີ່ແຂນເນາະ ໂດນທີ່ແຂນນີ້ ຄົນທີ່ໂດນນີ້ເດີນໄດ້ບໍ່? ເດີນມາຫ້າງໄດ້ຢູ່ເນາະ ເດີນມາຫ້າງໄດ້ຢູ່. ເສັດແລ້ວເຮັດຈັ່ງໃດຕໍ່? ສົມມຸດວ່າໂດນຄົບທີ່ແຂນ ນ້ຳຢູ່ຫ້າງພຸ້ນແຫຼະ ເດີນໄປຕໍ່ ເດີນໄປລະ ເຖິງຫ້າງລະ ເຮັດຈັ່ງໃດຕໍ່? ເອົານ້ຳເຂົ້າລ້າງ. ສົມມຸດວ່ານ້ຳມີຂວດດຽວ ກໍໃຊ້ຂວດດຽວ ກໍວ່າຈະໄປໃຊ້ຫ້ອງໜຶ່ງຫັ້ນ ໃຊ້ຂວດດຽວເນາະ ໃຊ້ນ້ຳຂວດດຽວ ລ້າງ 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 ຜ້າກໍບໍ່ມີ ໃຊ້ເສື້ອ ເສື້ອເປັນເຫື່ອເຫຍ ຜ້າຂາວມ້າເນາະ ປັ່ນ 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 ຈະພົກຢູ່ເນາະ ໄປໂຕະເນາະ ປັ່ນ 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 ຖ້າມີໄມ້ກໍດາມໄວ້ເນາະ. ເສັດແລ້ວໄປໃສຕໍ່? ຫ້າມຂັດຊະເນາະນະ. ເສັດແລ້ວໄປໃສຕໍ່? ປັ່ນໄປດ້ວຍລະ ຮະ ໄປໂຮງບານ. ແຜນີ້ຕ້ອງຕ່ຳກວ່າຫົວໃຈ ຫຼືວ່າສູງກວ່າຫົວໃຈ? ຕ່ຳ ແຜ ຕ່ຳ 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 ແຕ່ຖ້າສົມມຸດວ່າ ຖ້າເປັນແຜເນາະ ເຈົ້າ ຖ້າເປັນແຜເລືອດອອກ ເລືອດພຸ້ງ ຕ່ຳຫຼືວ່າສູງ? ສູງ ສູງເນາະ ໂອເຄລະ ເລີ່ມສັບສົນລະ. ດຽວຕໍ່ໄປ ກູ້ຊີບຂັ້ນພື້ນຖານ ຮ້ອງກັນຢ່າງໜຶ່ງວ່າໃດເຈົ້າ? CPR ເນາະ ຮູ້ຈັກບໍ່? ຮະ? ປ້ຳຫົວໃຈ ພຽງແຕ່ວ່າຮູ້ຈັກປ້ຳຫົວໃຈກໍສຸດຍອດລະ. ປ້ຳຫົວໃຈເນາະ ເຮົາຈະປ້ຳຫົວໃຈ ເຮົາຈະຍະໃນຄົນທີ່ຫາຍໃຈຍະບໍ່? ຫາຍໃຈໄດ້ຢູ່ຍະ ພໍໜ້າອົກ ຍັງກະເພື່ອມຢູ່ ຍັງຫາຍໃຈຢູ່ ຊີພະຈອນກໍເຈີຢູ່ຍະ ຈະຍະບໍ່ເຈົ້າ? ບໍ່ຍະ. ເຮົາຈະທຳໃນຄົນທີ່ເປັນອັນຫຍັງເຈົ້າ? ໝົດສະຕິ ໝົດສະຕິ ໄມ່ຫາຍໃຈເນາະ. ບໍ່ໃຊ່ວ່າເພິ່ນຫາຍໃຈຢູ່ ມີສະຕິຕາຍແລ້ວໄປປ້ຳໜ້າອົກເພິ່ນ ເຮົາຈະໄປ ບໍ່ຍະນະ ຫ້າມ ໄມ່ທຳ ບໍ່ຍະເນາະ. ໝົດສະຕິ ບໍ່ຫາຍໃຈເນາະ. ແລ້ວສິ່ງທີ່ສຳຄັນທີ່ສຸດ ຕ້ອງປະເມີນສະຖານະການໃຫ້ໄດ້. ປະເມີນສະຖານະການໃນທີ່ນີ້ຄື ສົມມຸດວ່າ ສົມມຸດເຮົາໄປກາດ ຂີ່ລົດເຄື່ອງໄປກາດ ຕຶດໆໆເນາະ ລົດຈົນເຫັນລະ ຄັນລົດໂຕ ລົດຄົນອື່ນ ບໍ່ໃຊ່ລົດເຮົານະ ລົດຄົນອື່ນ ເຮົາກໍຈອດລົດເຄື່ອງໄປພໍ້ ຢູ່ກາງຖະໜົນເລນສີເຫຼືອງ ນອນກາງຫັ້ນເລີຍ ບໍ່ຫາຍໃຈ ໝົດສະຕິເໝືອນກັນເຈົ້າ ເຮົາຈະຊ່ວຍບໍ່? ຊ່ວຍ ເພາະວ່າສະຖານະການປອດໄພບໍ່ເຈົ້າ? ໄມ່ປອດໄພ ບໍ່ປອດໄພ. ສົມມຸດວ່າ ໄປປ້ຳຢູ່ຄົນດຽວ ລົດມາຈົນເຮົາແຮງ ສອງຄົນກໍໜາເນາະ. ເຮົາຈະທຳໃນຕໍ່ເມື່ອສະຖານະການປອດໄພນະເຈົ້າ. ສົມມຸດວ່າບ້ານຫຼັງຫັ້ນນະ ໄຟໄໝ້ ຈຸ້ງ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  ແລ້ວກໍມີເຈົ້າຂອງບ້ານເດີນອອກມາ ໝົດສະຕິ ບໍ່ຫາຍໃຈ ເຮົາຫັນລະ ຢູ່ທີ່ຫັ້ນ ເກົ້າອີ້ຫັ້ນ ສົມມຸດວ່ານີ້ເປັນບ້ານ ມີໄຟກໍປຸ້ງ ຟູ້ ຟູ້ ອອກມານີ້ເນາະ ອີ່ແມ່ເຂົາຈະຊ່ວຍບໍ່? ຮະ? ໄດ້ ປ່ອຍໄປ ສົມມຸດວ່າໄຟໄໝ້ ມີຄົນເຫ່ຍຈາກຫຼັງ ເຮົາຈະໄປຍາກ ເພາະໄຟມັນລົງມາເຍອະ. ເຮົາລໍຄົນມາຊ່ວຍແລ້ວ ລໍຄົນມາຊ່ວຍ ໄຟກໍບໍ່ປຸ້ງລະ ສະຖານະການເລີ່ມປອດໄພລະ ເຄຍລອບຂ້າງ ບໍ່ມີໄມ້ ບໍ່ມີຫຍັງ ບໍ່ມີໄຟສັກຢ່າງ ອັນນີ້ປອດໄພລະ ຈະຊ່ວຍເຂົາເຈົ້າ ຊ່ວຍ ຢູ່ກາງຖະໜົນ ເສັ້ນເຫຼືອງພຸ້ນນະ ສົມມຸດວ່າເຮົາມາໜຶ່ງຄົນລະ ດຽວມາສອງຄົນ ສາມຄົນ ສີ່ຄົນ ຫ້າຄົນ ເລີ່ມມີຄົນມາຈົດລົດລະ ນອນເຫ່ຍຈາກຫຼັງລະ ເຮົາຈະຂົນເພິ່ນມາທີ່ເສັ້ນຂາວບໍ່? ຂົນກັບບໍ່ຂົນ? ຫ້າມເຄື່ອນຍ້າຍຄົນໄຂ້ນະ ຫ້າມເຄື່ອນຍ້າຍຄົນໄຂ້ ທ່າໃດທ່ານັ້ນ ນອນ ສົມມຸດວ່ານອນຫງາຍເລີຍ ນອນ ຄືນອນຢູ່ເສັ້ນເຫຼືອງນະ ຖ້າມີຄົນມາຊ່ວຍ ຄືຊ່ວຍຈົດລົດເນາະ ເຊບລະ ສະຖານະການເພິ່ນປອດໄພກໍ ຖ້າມີຄົນມາຊ່ວຍຈົດລົດ ສະຖານະການປອດໄພເນາະ ເຮົາຈະຊ່ວຍລະເນາະ. ສົມມຸດວ່າໄຟໄໝ້ລົດຕົວເນາະ ຕົກບົນຫຼັງຄາ ໄປຂຶ້ນຫຼັງຄາ ສູງຂະໜາດ ຕົກລົງມາປຸບ ແນວໃດນີ້ ຢາກຈະລະນອນຫງາຍຫັ້ນແຫຼະ ອັນອື່ນກໍບໍ່ມີຫຍັງ ເຫຼັກກໍແໜ້ນໜາເນາະ ແຜ່ນກະເບື້ອງມັນຊຸດລົງມາ ກະເບື້ອງແຜ່ນນັ້ນກໍບໍ່ມີຫຍັງລະ ອີ່ພໍ່ຫັນລະ ຈະຍົກຂຶ້ນລົດໄປໂຮງບານເລີຍກໍ ບໍ່ໄດ້ນະ ຫ້າມອຸ້ມຂຶ້ນລົດ ເພາະວ່າຫຍັງເຈົ້າ ບາງເທື່ອສົມມຸດເຮົາອຸ້ມໄປ ຄໍຫັກ ຕາຍເນຍ ຕອນແລກມັນຈະຕາຍເທື່ອເນາະ ກະດູກຄໍຫັກເນຍ ຫ້າມເຈົ້າ ເວລາເຮົາເຈີອີ່ຫຍັງກະຈ່າງ ຕົກລົງທີ່ສູງກະຈ່າງ ຫ້າມຍົກ ມີເປັນສີ່ເປັນຫ້າກະຫ້າມຍົກ ເພາະວ່າເຮົາກໍຊິຮູ້ວ່າເພິ່ນຄໍຫັກບໍ່ ຫຼືວ່າອີ່ຫຍັງເນາະ ແຕ່ຖ້າສົມມຸດວ່າຕົກລົງມານອນເຫ່ຍຈາກລາດ ຫ້າມຍົກ ເພາະວ່າທາງບົນກະເບື້ອງຈະຕົກລົງມາຫັ້ນກໍ ຖ້າກະເບື້ອງບໍ່ຕົກລົງມາ ທາງລຸ່ມເຄຍຢ່າງຮຽບຮ້ອຍລະ ສະຖານະການປອດໄພບໍ່? ປອດໄພເນາະ ບໍ່ຫາຍໃຈ ພໍໜ້າອົກ ດຽວໝໍຈະສອນພ້ອມກັນ ພໍໜ້າອົກ ບໍ່ຫາຍໃຈ ຊີບພະຈອນບໍ່ມີ ໝົດສະຕິ ຈະ CPR ກໍເຈົ້າ ຈະ CPR ເນາະ ເຮົາຈະ CPR ຕອນນັ້ນ ແຕ່ຖ້າສົມມຸດວ່າຕົກລົງມາ ໄມ້ກໍໂລະເລີເຕັມຫັ້ນນະ ເຮົາຈະໄປຫຍັງກັນນະ ຈະຕໍ່ເມື່ອວ່າ ການຊ່ວຍເຫຼືອກູ້ຊີບຂັ້ນພື້ນຖານ CPR ນີ້ນະແມ່ ຕ້ອງທຳໃນສະຖານະການປອດໄພນະ ເຮົາຈະໄປຊ່ວຍເພິ່ນ ຕ້ອງປອດໄພ ເພາະວ່າຫຍັງເຈົ້າ